ວຽນວ່າຍຕາຍເກີດ ຕິດຂ້ອງຢູ່ກັບອາລົມຕົວດຽວ ຄືຄວາມພໍໃຈ ຫຼື ຄວາມປາດຖະໜາຄວາມສຸກຈາກ ຫຼື ພໍໃຈຈາກຮູບ. ຄຳວ່າຮູບນີ້ຄືຮູບຂອງບຸກຄົນ, ລັກສະນະທ່າທາງຂອງບຸກຄົນ, ສັດ, ສິ່ງຂອງ. ພໍໃຈຮູບຮ່າງລັກສະນະທ່າທາງຂອງບຸກຄົນ, ຍິງຊອບຊາຍ, ຊາຍຊອບຍິງ ຢ່າງນັ້ນ. ບ້ານ, ລັກສະນະ, ຊົງຕ່າງໆ, ສິ່ງຂອງນັ້ນລະເອີ້ນວ່າບຸກຄົນ, ສັດ, ສັດລ້ຽງ, ຊອບ, ພໍໃຈຮູບສັດລ້ຽງ, ຊ້າງ, ງົວ, ຄວາຍ, ໝາ, ແມວ, ນົກ, ປາ ຕ່າງໆ ທີ່ຮຽກວ່າສັດ ທີ່ຕິດຂ້ອງຢູ່ໃນຄວາມພໍໃຈໃນຮູບ, ຕິດຂ້ອງຢູ່ໃນຄວາມພໍໃຈໃນລົດ, ລົດແຫ່ງອາຫານ. ຖ້າທອດໄຂ່ຕ້ອງລົດຊາດນີ້, ໝູກະເພົາຕ້ອງລົດຊາດນີ້ ຫຼື ທຳດ້ວຍເນື້ອຕ່າງໆ ຕ້ອງລົດຊາດ ຮູບ, ລົດ, ພໍໃຈໃນກິ່ນ, ຈະກິ່ນຫຍັງກໍແລ້ວແຕ່, ນ້ຳຫອມ, ດອກໄມ້, ກິ່ນໄມ້, ກິ່ນດິນ, ກິ່ນເປືອກໄມ້ ຫຼື ກິ່ນຕ່າງໆ, ກິ່ນຜ້າ, ກິ່ນຄົນ, ພໍໃຈໃນກິ່ນ. ນີ້ແຫຼະ ຕິດຂ້ອງຢູ່ກັບຄວາມພໍໃຈ. ຮູບ, ລົດ, ກິ່ນ, ສຽງ. ຄຳວ່າສຽງ ໄມ່ວ່າຈະເປັນສຽງສັດ, ສຽງຄົນຕ່າງໆ, ສຽງຄົນ ເພາະສຽງນີ້ໃສ, ສຽງນີ້ແຫບ. ບາງຄົນກໍຊອບສຽງໃສ, ຊອບສຽງແຫບ, ຊອບສຽງກັງວານ, ຊອບສຽງທຸ້ມ, ຊອບສຽງພູດເບົາໆ, ຊອບສຽງກະແທກ, ນີ້ຕິດຢູ່ໃນຄວາມຍິນດີພໍໃຈ ຫຼື ຊອບ. ແລ້ວກະຂໍ້ຄວາມໃນສຽງຂອງບຸກຄົນທີ່ເອີ່ຍອອກມາ ຫຼື ຂໍ້ຄວາມໃນສຽງຂອງສັດທີ່ຮ້ອງ, ຢ່າງເຊັ່ນ ໄກ່ຂັນ, ນົກຮ້ອງ, ສັດຕ່າງໆທີ່ຮ້ອງ ຫຼື ຄົນຕ່າງໆ ຫຼື ສຽງເພງທີ່ຮ້ອງ ຫຼື ສຽງດົນຕີ, ຄັນທະປະສາດ, ສຽງດົນຕີ, ການລະເລ່ນຕ່າງໆ ໃນຮູບ, ໃນລົດ, ໃນກິ່ນ, ໃນສຽງ, ມັນກໍຕິດຢູ່ແຄ່ນີ້ແຫຼະ. ຮູບ, ລົດ, ກິ່ນ, ສຽງ, ລວມແລ້ວຄືພໍໃຈ. ໃນເມື່ອມີຄວາມພໍໃຈ, ມີຄວາມຍິນດີໃນບຸກຄົນຜູ້ໃດຜູ້ໜຶ່ງ, ກໍຕ້ອງມີຄວາມໄມ່ພໍໃຈໃນບຸກຄົນຜູ້ນັ້ນເໝືອນກັນ. ເມື່ອມີຄວາມພໍໃຈ, ຄວາມໄມ່ພໍໃຈແມ່ນໄມ່ຢາກໄດ້ມາ ກໍຕ້ອງໄດ້. ເພາະໄດ້ສິ່ງໜຶ່ງແລ້ວກໍຕ້ອງໄດ້ສິ່ງໜຶ່ງຢູ່ແລ້ວ. ເພາະສິ່ງນີ້ມີ ສິ່ງນີ້ຈຶ່ງມີ. ເພາະມີຄວາມຍິນດີພໍໃຈ, ຄວາມໄມ່ພໍໃຈແມ່ນຢາກໄດ້ມາ, ໄມ່ຢາກໄດ້ມາ ກໍຕ້ອງໄດ້. ຕິດຢູ່ນີ້ ໃນຮູບ, ໃນລົດ, ໃນກິ່ນ, ໃນສຽງ, ວ່າງ່າຍ ອຸປາທານຂັນທັງຫ້າ, ຮູບຮ່າງລັກສະນະໜ້າຕາທ່າທາງ ຢູ່ໃນຂັນຫ້າເຮົານີ້ແຫຼະ, ຢູ່ໃນຮ່າງກາຍເຮົານີ້ແຫຼະ, ຮູບ ລົດ ກິ່ນ ສຽງ ຢູ່ໃນນີ້. ເມື່ອຍິນດີໃນສິ່ງໜຶ່ງ, ສິ່ງໜຶ່ງແມ່ນໄມ່ຍິນດີກໍຕ້ອງໄດ້ມາ, ເພາະສອງຢ່າງມັນຕິດກັນຢູ່ແລ້ວ. ເມື່ອໃດທີ່ເທີປາດຖະໜາສຸກສົມຫວັງ ຄວາມພໍໃຈ, ຄວາມທຸກແມ່ນໄມ່ປາດຖະໜາ ເທີກໍຈັກໄດ້ມາ, ເພາະຄວາມທຸກລໍຢູ່ຂ້າງໜ້າຄວາມປາດຖະໜາສຸກຕະຫຼອດໄປ. ນັ້ນແຫຼະ ຄວາມພໍໃຈເຮັດໃຫ້ຄົນພໍໃຈ ຖືກໃຈ. ບໍ່ມັກ, ໄອ້ບໍ່ມັກນັ້ນແຫຼະຄືມັກ. ເພາະໄມ່ໄດ້ສິ່ງໜຶ່ງກໍຕ້ອງໄດ້ສິ່ງໜຶ່ງ, ເພາະໄມ່ເອົາສິ່ງໜຶ່ງກໍຄືຕ້ອງເອົາສິ່ງໜຶ່ງ. ຄົນເຮົາບໍ່ທັນອາລົມນີ້ເລີຍນະ. ນັ້ນແຫຼະ ຈັ່ງວ່າໃຫ້ທຸກຄົນພິຈາລະນາເຂົ້າມາຫາຕົນເອງ, ພິຈາລະນາເຂົ້າມາຫາຄວາມຮູ້ສຶກຕົນເອງ. ມັນມາລວມລົງຕົງທີ່ພໍໃຈ ຫຼື ມັກ, ຊອບໃຈ, ຍິນດີ, ສຸກ ນີ້ແຫຼະ. ມັນມາລົງຕົງນີ້ແຫຼະ. ມັນປາດຖະໜາຕົວດຽວ, ຕົວອື່ນບໍ່ປາດຖະໜາ. ພໍໃຈໃນຮູບລັກສະນະທ່າທາງຂອງບຸກຄົນນັ້ນໆ, ໄມ່ວ່າຍິງກໍຊອບຊາຍຢ່າງນັ້ນ, ຊາຍກໍຊອບຍິງຢ່າງນີ້. ພໍໃຈໃນຮູບ, ໃນລົດ, ໃນລົດສຳຜັດ, ຮູ້ສຶກກະທົບທາງກາຍພ້ອມ, ນິ້ມ, ໃນກິ່ນຄົນພ້ອມ, ໃນບຸກຄົນນັ້ນແຫຼະ, ໃນຮູບ, ໃນລົດ, ລົດຊາດເສບກາມກັນນັ້ນແຫຼະ, ຊິມີອີ່ຫຍັງ? ເສບຮູບ ລົດ ກິ່ນ. ບາງຄົນກໍທາແປ້ງ ທານັ້ນນີ້ມາໃຫ້ໄດ້ກິ່ນ, ບາງຄົນບໍ່ທາ ໄດ້ກິ່ນ, ກິ່ນເຫື່ອ ກິ່ນໄຄ ກິ່ນສາບສາງແຫ່ງກາມນັ້ນແຫຼະ. ຮູບ ລົດ ກິ່ນ ສຽງ, ບໍ່ວ່າຊິເປັນສຽງເວົ້າ, ແຕ່ຂໍ້ຄວາມໃນສຽງນັ້ນນະ ທຳໃຫ້ພໍໃຈໄດ້ ແລະ ໄມ່ພໍໃຈໄດ້. ຖ້າໄດ້ສິ່ງໜຶ່ງກໍໄດ້ສິ່ງໜຶ່ງ ນັ້ນແຫຼະ. ສຽງ ແລະ ສຳຜັດທາງກາຍໃນບຸກຄົນເນຍ ແລ້ວກໍໄລ່ບໍລິວານມັນອອກໄປອີກ. ເມື່ອພໍໃຈໃນບຸກຄົນ ກໍຕ້ອງພໍໃຈໃນສັດຕ່າງໆ ທີ່ເປັນເຄື່ອງຫຼໍ່ລ້ຽງຊີວິດຕົວເອງໂດຍພ້ອມ ຮູບ ລົດ ກິ່ນ ສຽງ ສຳຜັດ ກະທົບ ຮູ້ສຶກ ສະຫຼຸບຄືພໍໃຈ ແລະ ບໍ່ພໍໃຈ. ຖ້າບໍ່ທັນສອງຕົວນີ້ກໍເກີດໄປຕະຫຼອດອະນັນຕະການ ອະນັນຕະອະສົງໄຂ ຫາອະສົງໄຂບໍ່ໄດ້ ແລະ ສິ່ງນີ້ກໍໄມ່ມີໃຜຊ່ວຍໃຜໄດ້ດ້ວຍ ມີແຕ່ແນະນຳເທົ່ານັ້ນ. ພະພຸດທະເຈົ້າກໍແນະນຳ ນັ້ນແຫຼະ. ຄົນເຮົາກະ ນັ້ນແຫຼະຄືຄວາມເຫັນແກ່ຕົວຕ່າງຫາກ. ເຂົ້າໃຈຄຳວ່າເຫັນແກ່ຕົວບໍ່? ບໍ່ແມ່ນວ່າຢາກໄດ້ຂອງຜູ້ອື່ນ ໂດຍລັກເອົາ ໂລບເອົາ ຫຼື ຂ້າເອົາ ແຍ່ງຊິງເອົາເດ້. ເຫັນແກ່ຕົວແມ້ກະທັ່ງຄວາມຄິດ ຢາກໃຫ້ຜູ້ອື່ນພູດ ຢາກໃຫ້ຜູ້ອື່ນທຳຖືກໃຈຕົວເອງ ນັ້ນຄຳວ່າເຫັນແກ່ຕົວ. ນັ້ນແຫຼະ ຈັ່ງວ່າຄົນເຫຼົ່ານີ້ຈະຕ້ອງວຽນວ່າຍຕາຍເກີດ ຫາປະມານບໍ່ໄດ້ ອະນັນຕະຈັກກະວານ ອະນັນຕະອະສົງໄຂ ອະນັນຕະການ ຄົນພວກນີ້ນະ ແລະ ຕາບໃດທີ່ບໍ່ທັນຕົວນີ້ກະ ຈົ່ງເກີດຕໍ່ໄປນະ. ພະເຮົານີ້ ໝູ່ພິກສຸສົງເຮົາບວດມາແລ້ວ ຕັດອອກແລ້ວຈາກຮູບ ລົດ ກິ່ນ ສຽງ ກະທົບ ສຳຜັດ ຮູ້ສຶກ ຈາກເພດ ໄມ່ວ່າຈາກເພດຍິງແລ້ວ ຖ້າບໍ່ຈັ່ງຊີ້ກໍຈາກເພດຊາຍແລ້ວ ເປັນສິ່ງທີ່ເໝືອນໄຊຊະນະຢູ່ 50% ແລ້ວ ພຽງແຄ່ຫາເຄື່ອງຢູ່ ໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ຈາກຮູບທີ່ເຂົ້າມາກະທົບຕາ ໝາຍເຖິງບຸກຄົນນັ້ນໆ ບຸກຄົນທີ່ມັນເຄີຍມີສັນຍາອາລົມເອົາໄວ້ ແຕ່ວ່າຖ້າຈິດໄມ່ຄິດໄມ່ນຶກ ຄວາມຮູ້ສຶກພໍໃຈ ຫຼື ໄມ່ພໍໃຈ ເກີດຂຶ້ນມາໄດ້ແນ່ນອນ. ພະເຮົານັ້ນເນັ້ນເລີຍ ຈັ່ງໃດພະກໍເປັນຫຼັກຢູ່ແລ້ວນະ ໃນການເຜີຍແຜ່ສາສະໜາ ໃນການນຳພາກຳມະຖານ ໃນການລະຕ່າງໆ ພະເປັນຫຼັກຢູ່ແລ້ວ ຄົນເປັນຫຼັກບໍ່ໄດ້. ຍັງມີຜົວຢູ່ ຍັງມີເມຍຢູ່ ຍັງມີລູກ ມີຫຼານ ມີເຫຼນ ມີຫຼອນ ຍັງມີເຮືອກສວນໄຮ່ນາ ຍັງສາລະວົນກັບຊື່ສຽງ ຕະຫຼອດທັງການທຳມາຫາກິນຢູ່ ຄົນນຳບໍ່ໄດ້ແນ່ນອນ ພະເທົ່ານັ້ນ. ນັ້ນແຫຼະ ເວົ້າຢືນຢັນຕາຍໂຕຂາດໂຕເລີຍ. ຖ້າພະພຸດທະເຈົ້າບໍ່ບວດອອກມາເປັນພະ ຖ້າຊິແມ່ນຕັດສະຮູ້ບັນລຸທຳແບບຢູ່ໃນບ້ານ ເປັນໄປໄມ່ໄດ້. ນັ້ນແຫຼະ ຈັ່ງວ່າພະເຮົາເປັນຫຼັກເດີ ຢ່າສົນໃຈໃຜທັງສິ້ນ ມຸ່ງເນັ້ນສະເພາະຕົວເອງ ຮູ້ເທົ່າທັນຄວາມຄິດຕົວເອງ ອາໄສລົມຫາຍໃຈ ອາໄສອຸນາໂລມ ອາໄສຄວາມຮູ້ສຶກໃນກາຍ. ຄົນມັນກໍແຄ່ນັ້ນແຫຼະ ໄມ່ຖືກໃຈມັນ ມັນກໍດ່າ ມັນກໍວ່າ ມັນເທົ່ານັ້ນເດ້. ຄົນແປວ່າວຸ້ນ ຄະນະນີ້ແປວ່າສອງຂຶ້ນໄປ ແປວ່າວຸ້ນ ແປວ່າວາຍ ແປວ່າເລື່ອງມາກ ຄົນນະ. ແຕ່ຄົນນະເຫັນແກ່ຕົວຢູ່ແລ້ວຈຶ່ງເກີດນະ ບໍ່ແມ່ນຄົນເທົ່ານັ້ນຈຶ່ງບໍ່ເກີດ. ວ່າຈະວ່າເນັ້ນຢ້ຳໝູ່ພະພິກສຸສົງເຮົາ ເຮົາເອົາພະຊະມາກກວ່າເດ້ ຊິບອກໃຫ້ ເຮົາເອົາພະ ໄດ້ພະຜູ້ດຽວ ຫຼື ຄົນດີພຽງຜູ້ດຽວນີ້ ຊິສ້າງຄວາມຈະເລີນໃຫ້ແກ່ໂລກໄດ້ມາກມາຍມະຫາສານ. ຈະເລີນນີ້ບໍ່ແມ່ນຈະເລີນວັດຖຸເດ້. ຈະເລີນທາງທານ ຈະເລີນທາງເມດຕາ ຈະເລີນທາງກະລຸນາ ຈະເລີນທາງມຸທິຕາ ແລະ ອຸເບກຂາ ເປັນຜູ້ນຳ ເປັນຜູ້ນຳພາໝູ່ສັດທັງຫຼາຍ. ນັ້ນແຫຼະ ຈັ່ງວ່າມຸ່ງເນັ້ນຕົວເອງ ຮູ້ໃຫ້ມັນທັນຄວາມຮູ້ສຶກຕົວເອງ. ຖ້າສິ່ງໃດສິ່ງໜຶ່ງໃນບຸກຄົນນັ້ນ ສັດນັ້ນ ສິ່ງຂອງນັ້ນໆມາກະທົບສາຍຕາຂອງເຮົາ ປຶບ ສັງເກດ ຢ່າໃຫ້ມັນຄິດປຸງແຕ່ງໄປນະ ກັບບຸກຄົນສັດສິ່ງຂອງນັ້ນໆ ຢ່າໃຫ້ມັນແລ່ນໄປ. ຖ້າມັນແລ່ນໄປເມື່ອໃດກໍເປັນອັນວ່າອາລົມເກີດແນ່ນອນ ຄືຄວາມຮູ້ສຶກທີ່ພໍໃຈ ຫຼື ບໍ່ພໍໃຈ ພົບໄດ້ເກີດຂຶ້ນແລ້ວ. ນັ້ນແຫຼະ ວ່າມັນກໍສະແຫວງຫາຄວາມເຫັນແກ່ຕົວນັ້ນແຫຼະ. ໃຜກໍດີ ເຫັນແກ່ຕົວກໍຄືຢາກໄດ້ດັ່ງໃຈຕົວເອງ ຍັງໄມ່ໄດ້ດັ່ງໃຈຕົວເອງ ແລ້ວຈະທຳໃຫ້ຜູ້ອື່ນທຳໃຫ້ໄດ້ດັ່ງໃຈຕົວເອງນະ. ນັ້ນແຫຼະ ຈັ່ງວ່າມຸ່ງເນັ້ນພະເຮົາ ຄົນບໍ່ຕ້ອງໄປສົນນະ. ຄົນນີ້ເກີດປະມານບໍ່ໄດ້ຢູ່ແລ້ວລະ ທີ່ມາເກີດນີ້ນ້ອຍ ແຄ່ 7,000 ກວ່າລ້ານຄົນນີ້ ມັນຍັງບໍ່ໄດ້ເສດສ່ຽວຂອງສັດນະລົກທີ່ໄໝ້ຢູ່ໃນນະລົກ ຍັງໄດ້ເສດສ່ຽວຂອງເປລດ ບໍ່ໄດ້ເສດສ່ຽວຂອງເດຍລະສານເດ້. ປວກຊະນິດດຽວນີ້ມາກມາຍມະຫາສານຍິ່ງກວ່າຄົນລະ ຄົນ 7,000 ກວ່າລ້ານຄົນ ແຕ່ວ່າປວກໂພນດຽວນີ້ຫຼາຍກວ່າອີກ ແລ້ວປວກທົ່ວໂລກເດ້. ສະນັ້ນຢ່າໄປງຶດ ຢ່າໄປສົນໃຈຄົນ ຢ່າໄປງຶດ ຢ່າໄປສະອອນມັນເລີຍ ເອົາຕົວເອງເຖາະ. ບໍ່ຊັ້ນ ຖ້າເຮົາງຶດ ເຮົາສະອອນ ເຮົາແຄ ເຮົາກໍຕ້ອງວຽນວ່າຍໄຫຼໄປກັບບຸກຄົນທັງຫຼາຍເຫຼົ່ານັ້ນ. ນັ້ນແຫຼະຈຶ່ງທວນກະແສ ຄຳວ່າທວນກະແສນະ ຢ່າເຮັດເອົາໃຈໃຜ. ນັ້ນແຫຼະ ຢ່າໄປເອົາໃຈໃຜ, ຈົ່ງພະຍາຍາມສັງເກດໃຈຕົວເອງ, ຄອຍສັງເກດໃຈຕົວເອງ, ຢ່າໃຫ້ມັນຄິດ ມັນນຶກ ປຸງ ມັນແຕ່ງນະ. ມັນກໍເປັນບ້າຕາຍນຳໃນຮູບ ໃນລົດ ໃນກິ່ນ ໃນສຽງ. ນີ້ແຫຼະເປັນສະບຽງແຫ່ງທຸກທີ່ທຳໃຫ້ສັດທັງຫຼາຍວຽນວ່າຍຕາຍເກີດຫາປະມານໄມ່ໄດ້. ຮູບ ລົດ ກິ່ນ ສຽງ ເປັນສະບຽງແຫ່ງທຸກແນ່ນອນຢູ່ແລ້ວ. ຖ້າເຮົາລະຮູບໄດ້ ລະກິ່ນ ລະລົດ ລະສຽງ ສຳຜັດ ກະທົບ ແລ້ວກໍຈິດໄມ່ຄິດໄມ່ນຶກ ຄວາມຮູ້ສຶກເກີດຂຶ້ນໄມ່ໄດ້ ພົ້ນ ພົ້ນແນ່ນອນ. ເມື່ອບໍ່ມີອາລົມຈາກສຽງອັນ ສຽງດ່າອັນເປັນກະແທກແດກດັນປຶບຈັ່ງນີ້ ແຕ່ວ່າເຮົາບໍ່ຄິດບໍ່ນຶກ ມັນຊິບໍ່ມີອາລົມໄດ້. ມັນກໍໄດ້ແຕ່ແຄ່ຍິ້ມພາຍນອກ ແຕ່ໃຈໄມ່ຄິດໄມ່ນຶກ. ຈັ່ງວ່າໃຫ້ພວກເຮົາໝູ່ພະເດີ ເປັນຫຼັກ ເປັນຫຼັກ. ຖ້າພະບໍ່ເປັນຫຼັກ ຜູ້ອື່ນເປັນຫຼັກບໍ່ໄດ້. ແມ່ນຄົນອື່ນຊິມີຊື່ສຽງໂດຍຄາລະວາດ ກໍອາໄສເກາະພະນັ້ນແຫຼະ ຢຽບພະນັ້ນແຫຼະຂຶ້ນມາ ເກາະພະນັ້ນແຫຼະຂຶ້ນມາ. ຫຼືບາງຄົນດີແດ່ກໍອາໄສສັນລະເສີນພະ ຕົວເອງກໍຂຶ້ນມາໄດ້. ຖ້າບໍ່ມີພະ ມີທາງນະ ພະເປັນຜູ້ຮັກສາເບິດທຸກຢ່າງ. ນີ້ແຫຼະສາສະນະບຸກຄົນ ບຸກຄົນນັ້ນແຫຼະເປັນຜູ້ສືບ. ຖ້າພຸດທະເຈົ້າບໍ່ບວດກໍບໍ່ມີລະ ຊຸດແບບນີ້ ເຫຼືອງໆແບບນີ້ ໂກນຫົວແບບນີ້ ບໍ່ມີທາງ. ຈັ່ງຊັ້ນ ຈັ່ງວ່າໝູ່ພະເຮົາເນັ້ນເອົາສະເພາະເຈົ້າເອງໂລດ. ບໍ່ຕ້ອງມາສົນໃຈຫຼວງພໍ່ ເອົາຢູ່ເຈົ້າຂອງ. ຄົນທີ່ເຄົາລົບນັບຖືຫຼວງພໍ່ມາກທີ່ສຸດ ຄືຄົນທີ່ເຄົາລົບທຳ ຄືຄົນທີ່ປະຕິບັດຕົວເອງ ບໍ່ແມ່ນຫາຂອງມາຖວາຍ ບໍ່ແມ່ນມາເອົານັ້ນເອົານີ້ມາຍົກຍ້ອງຫຼວງພໍ່. ຫຼວງພໍ່ຕ້ອງການຄົນທີ່ລະກິເລດ ນັ້ນຄືການບູຊາອັນສູງສຸດ. ບູຊາແນວອື່ນມັນແຄ່ນັ້ນແຫຼະ ມັນບໍ່ອຶດດອກ ສ່ຳຂອງໝູ່ນັ້ນ. ຈັ່ງວ່າ ຖ້າເຫັນເດີນຈົງກົມຢູ່ນັ້ນ ພໍໃຈ, ນັ່ງສະມາທິພໍໃຈ, ອ່ານໜັງສືທຳມະພໍໃຈ, ຫຼວງພໍ່ພໍໃຈຕົງນີ້ນະ. ຈັກໃຫ້ຈັ່ງໃດເຮົາກໍຕັດອອກຈາກຮູບ ລົດ ກິ່ນ ສຽງ ທາງບ້ານມາແລ້ວ ເອົາມັນເຕັມທີ່ເຖີ ເຮັດຢູ່ສະເພາະເຈົ້າຂອງ ຢູ່ໃນກຸ່ມ ຖ້າຄຸຍກັນກໍຄຸຍກັນສົນທະນາທຳຕາມການຂອງເຈົ້າຂອງເອງ, ແລກປ່ຽນຄວາມຮູ້ຄວາມເຫັນຊຶ່ງກັນແລະກັນ, ແລກປ່ຽນປະສົບການກັນ. ພະເຮົາມີເລື່ອງເວົ້າແຄ່ເລື່ອງສະພາວະປາກົດການທຳມະທີ່ກໍ່ເກີດຂຶ້ນ ຫຼືຄວາມຮູ້ສຶກທີ່ເກີດຂຶ້ນໃນຕົວເອງ ຫຼືບໍ່ເຂົ້າໃຈພະວິໄນ ຖາມກັນ ຫຼືທຳມະບົດຕ່າງໆ ຫຼືປະຫວັດຕ່າງໆ ຄຸກຄີຕີໂມງໝົກໝຸ່ນຢູ່ໃນທຳນີ້ແຫຼະ, ໝົກໝຸ່ນຢູ່ໃນໜັງສືພະໄຕປິດົກນີ້ແຫຼະ ຫຼືໝົກໝຸ່ນຢູ່ໃນຂໍ້ວັດປະຕິບັດຕົວເອງນີ້ແຫຼະນະ. ນັ້ນແຫຼະ ຈັ່ງວ່າເນັ້ນເອົາໂລດພວກເຮົານະ, ເຮົາມີໂອກາດແລ້ວ. ມັນສ່ຳໄຊຊະນະ 50 ເປີເຊັນແລ້ວເດ້ ອັນຜູ້ບວດເຂົ້າມາໃນສະຖານທີ່ຝຶກຫັດເດ້, ຢ່າມາລວມພວກບໍ່ຝຶກບໍ່ຫັດເດ້. ພວກບໍ່ຝຶກບໍ່ຫັດເຮົາບໍ່ເອົາອອກມາຄຸກຄີນຳເດ້. ຈັ່ງຊັ້ນ ບໍ່ໄດ້ຕ່າງຈາກຄົນ, ດີບໍ່ດີເລວກວ່າຄົນນະ. ນັ້ນແຫຼະ ໝູ່ແມ່ຊີຢູ່ນີ້ກໍເໝືອນກັນ. ນັ້ນແຫຼະ ຈັບຜິດເຈົ້າຂອງຫັ້ນ, ບໍ່ຕ້ອງໄປຈັບຜິດຜູ້ອື່ນດອກ. ບໍ່ເຫັນວ່າຊິມີປະໂຫຍດເລີຍ, ຈັບຜິດເຂົາໄດ້ ຫຼືເຂົາຜິດຈິງ, ຕົວເອງພົ້ນທຸກບໍ່? ຕົວເອງຫໍເວິນໆໆໄປບໍ່? ຕົວເອງລອຍຂຶ້ນບໍ່? ນະພາອາກາດບໍ່? ນັ້ນແຫຼະ ຈັ່ງວ່າໃຫ້ພວກເຮົານັ້ນເນັ້ນເຂົ້າມາໂລດນາ ເລື່ອງຂອງຈິດເລີຍ. ຜູ້ໃດເຂົ້າໃຈຈິດ ຜູ້ນັ້ນເຂົ້າໃຈທຳ, ຜູ້ໃດເຂົ້າໃຈຈິດກັບທຳ, ທຳກັບຈິດເປັນໜຶ່ງດຽວກັນ, ຜູ້ນັ້ນຢູ່ເໜືອທຳ ເໜືອສິ່ງທັງປວງໄດ້ກໍແລ້ວກັນນາ. ເຝົ້າສັງເກດຄວາມຄິດ, ມຶງອອກຈາກກາຍ ດຶງມາ, ມຶງອອກຈາກກາຍ ດຶງມາ, ມຶງຄິດອອກໄປຫາບຸກຄົນ ສັດ ສິ່ງຂອງ ຮູບ ລົດ ກິ່ນ ສຽງ ອັນເປັນຂອງນອກກາຍຕົນ, ດຶງມາ ດຶງມາ ດຶງມາ, ຢູ່ຈົນວ່າເກີດຄວາມຮູ້ສຶກຕົວແນ່ວແນ່ ຕັ້ງໝັ້ນ ແນ່ວແນ່ ຕັ້ງໝັ້ນ, ຮູ້ທັນຄວາມຄິດ ແລ້ວກໍຢູ່ໃນຄວາມຮູ້ສຶກດຽວນີ້. ຄວາມຄິດໄປນັ້ນ ແຕ່ວ່າຄວາມຮູ້ສຶກໄມ່ໄປຕາມ ເພາະເຮົາໄມ່ມີເຈດຕະນາໃນການທີ່ຄິດນຶກປຸງແຕ່ງສະແຫວງຫາ, ຮຽກວ່າຢຸດກິລິຍາແຫ່ງຈິດ, ຢຸດອາການ, ຢຸດເບິດທຸກຢ່າງເອງ. ເຮັດຢູ່ພໍສ່ຳນີ້ແຫຼະ, ເວລາເຮົາມີບໍ່ມາກດອກນາ, ດຽວກໍຕາຍລະ. ໄມ່ນານເລີຍ ທຸກຄົນຕ້ອງຕາຍ ອີກໄມ່ນານນີ້ສຸດ. ບໍ່ມີຜູ້ໃດຂ້າ ມັນກໍຕາຍເອົາເອງ. ແຕ່ຄວາມຕາຍເປັນສິ່ງທີ່ເຮົາຍິນດີນະ, ບໍ່ແມ່ນຢ້ານເດ້, ຍິນດີມາກ. ເປັນສິ່ງທີ່ພໍໃຈ ແລ້ວກໍເປັນສິ່ງທີ່ຫວາດຫວັ່ນຄັນຄາມ, ເປັນສິ່ງທີ່ບໍ່ກົວເກງອີ່ຫຍັງເລີຍກັບຄວາມຕາຍ. ແຕ່ສະຫຼຸບໃຫ້ໃຈຕົວເອງລົງມາເບິດທຸກຢ່າງແລ້ວລະ. ຮູບໄມ່ມີ ເວທະນາໄມ່ມີ ສັນຍາໄມ່ມີ ສັງຂານໄມ່ມີ ວິນຍານໄມ່ມີ. ມັນບໍ່ມີ. ຖ້າຮູບບໍ່ມີກໍໝາຍເຖິງວ່າໄມ່ຄິດນຶກກັບບຸກຄົນນັ້ນໆ ສັດນັ້ນໆ ສິ່ງຂອງນັ້ນໆ. ເວທະນາໄມ່ມີ ເພາະໄມ່ຄິດໄມ່ນຶກ ຄວາມຮູ້ສຶກພໍໃຈແລ້ວມັນຈະເກີດຂຶ້ນມາໄດ້. ສັງຂານຮູ້ເທົ່າທັນຄວາມຄິດທີ່ມັນຄິດກັນໄປ ແຕ່ເຮົາໄມ່ຄິດຕາມມັນ. ວິນຍານຮັບຮູ້ແຫ່ງຄວາມຮູ້ສຶກພໍໃຈໄມ່ພໍໃຈເກີດຂຶ້ນມາໄດ້ ເພາະເຮົາຮູ້ເທົ່າທັນກິລິຍາຂອງຈິດ. ຈິດໄມ່ຄິດໄມ່ນຶກນະ ຄວາມຮູ້ສຶກຍ່ອມເກີດຂຶ້ນໄດ້ ພົບດັບ. ຍົນຍໍໃຫ້ຄັກແລ້ວ ທຸກຄົນຢູ່ໃນລົມຫາຍໃຈມັ້ງກັບອຸນາໂລມ ຢູ່ໃນຄວາມນິ້ມນວນແຫ່ງກາຍ ໂດຍທາງໜ້າອົກມັ້ງ ຫຼືບົນຫົວມັ້ງ ໜັງສີສະຕົວເອງມັ້ງ ບາງທີລົງໃນສະໝອງມັ້ງ. ແມ້ນອາການອື່ນໆຈະເກີດຂຶ້ນແຊກຊ້ອນ ຂົນລຸກຂົນພອງ ສະຫຍອງກ້າວ ປີຕິ ປຶ້ມ ນ້ຳຕາໄຫຼ ຕະຫຼອດມີແສງສະຫວ່າງ ຫຼືພາບນິມິດຕ່າງໆ ອັນເປັນເທບເທວະດາ ອິນພົມ ຫຼືພູດຜີປີສາດ ມັນກໍເປັນແຄ່ນັ້ນແຫຼະ. ນັ້ນແຫຼະ ຈັ່ງວ່າທັນເຂົ້າ ທັນເຂົ້າ ທັນເຂົ້າ ມັນກໍນິ່ງ ມັນກໍຮູ້ໄດ້ຂອງມັນເອງນັ້ນແຫຼະ. ວ່າເນັ້ນ ເຮົາມີໂອກາດແລ້ວ ຍັງວ່າ ພວກເປດກັບສັດນະລົກເກີດປົນກັນຂຶ້ນມາເລື້ອຍໆ ເລີຍ ຢູ່ຍາກ ບອກໃຫ້ ຢູ່ຍາກ. ພວກສັງເສດຊະກໍເກີດເບິດອາຍຸກຳຂອງມັນເອງ. ໃນເມື່ອມັນບໍ່ໄດ້ສັ່ງສົມຄຸນນະທຳ ສີລະທຳອີ່ຫຍັງ ມັນກໍເກີດຂຶ້ນມາເປັນຄົນມືດມົນອົນທະການ. ນັ້ນແຫຼະ ແຕ່ວ່າພວກເຮົາໝູ່ພິກສຸສົງ ເນັ້ນເລີຍ ເນັ້ນໃນຕົວເອງນັ້ນແຫຼະ ຢ່າໄປສົນໃຈອັນອື່ນເຖາະ. ອີກໜ້ອຍກໍຕາຍແລ້ວນີ້ແໝ ນີ້ແໝ ອັນໂຕເຕືອນຕົນແໝ ອັດຕະໂນ ໂຈທະຍັດຕະຍັງ ມະລະນັງ ພິກຂະເວ ພິກສຸທັງຫຼາຍ ຈົ່ງເຕືອນຕົນດ້ວຍຕົນເອງເຖີດ ວ່າຄວາມຕາຍກຳລັງໄລ່ຫຼັງມານັ້ນ. ບັດນີ້ພວກເທີທຳອະໄລຢູ່ ລື່ນເລີງບັນເທີງອະໄລກັນເຫຼີ ນີ້ ນັ້ນແຫຼະ. ເອົາ ພໍ.